ཡ་ཇུ་ལེ། ཏེ་ནེ་ཚང་མ་ལ་སྔ་དྲོ་བདེ་ལེགས་མཉམ་པོ་ཇུ་ཞུ། སྐྱོད་པ་ཏེ་ནེ་དེ་རིང་ང་དང་ཡང་ས་ག་ཟླ་བའི་ཏེ་ནེ་ཚེས་པ་15་ཏེ་ནེ་དུས་ཆེན་གསུམ་འཛོམས་ནོག། སྐྱོད་པ་ཏེ་ནེ་ང་དང་དེ་རིང་ཏེ་ནེ་ང་དང་དབུ་མའི་ལྡེ་མིག་ཞུ་ཅེས་སི་ཏེ་ནེ་ང་དང་མཚམས་པོ་ཁྱེར་ཏེ་ན་མདང་ཞུ་ཁན་ཙོགས་ས་ཏེ་ནེ་ང་དང་སྟོན་པ་ལ་རྟེན་འབྱུང་གི་སྒོ་ནེ་ཏེ་ནེ་བསྟོད་པ་མཆོད་པ་བརྗོད་པ་ཞུ་ཁན་ནི་དབུ་མ་རྩ་བ་ཤེས་རབ་ཀྱི་ཚིག་དང་འབྲེལ་བའི་ཐོག་ནེ་ཞུ་ཅེས་ནོག། སྐྱོད་པ་ད་དེ་རིང་ང་དང་ས་ག་ཟླ་བའི་ཚེས་པ་15་ཏེ་ནེ་དུས་ཆེན་གསུམ་འཛོམས་མི་ཏེ་ནེ་སྐབས་དང་བསྟུན་ཏེ་ཏེ་ནེ་ང་དང་མ་རྟེན་འབྲེལ་རྒྱས་པ་ཞིག་ཀ་བོ་དག་ས་ང་དང་དབུ་མའི་ལྡེ་མིག་གི་མཚམས་པོའང་ཏེ་ནེ་སྟོན་པ་ཏེ་ནེ་རྟེན་འབྱུང་གི་སྒོ་ནེ་མཆོད་པ་བརྗོད་པ་ཞུ་ཁན་ནི་ཚིག་པོ་ཁྱེར་ཏེ་ན་མ་ཡང་དམིགས་བསལ་ཅན་ཅིག་སྤེ་ཤལ་ཡང་མགོན་པོ་ཀླུ་སྒྲུབ་པའི་ཏེ་ནེ་བསྟོད་པ་རྣམས་ཀྱི་ནང་ནས་མཆོག་ཏུ་གྱུར་པ་ཡིན་ཞུ་ནོག། ཏེ་ནེ་ང་དང་དེ་རིང་ཏེ་ཨ་ཟུག་གོ་ཀ་ཏེ་ནེ་ང་དང་རྟེན་འབྲེལ་མ་འགྲིག་རང་འགྲིག་ཙོགས་ཤིག་ག་ད་ཏེ་ཟུག་ཤིག་ག་སླེབས་ཏེ་འདུག། ཏེ་བོ་མ་ཡང་ང་དང་རྟེན་འབྲེལ་རྒྱལ་ལ་ཞིག་ཡིན་ནོག་བསམ་མ་རག། ཅེས་ཞུ་ན་སྟོན་པ་སངས་རྒྱས་བཅོམ་ལྡན་འདས་ལ་བསྟོད་པ་རྣམས་ཀྱི་ནང་ནས་མཆོག་སྟེ་ཏེ་ནེ་ང་དང་འོ་ད་རྟེན་འབྱུང་གསུམ་གྱི་སྒོ་ནེ་བསྟོད་པ་ཕུལ་བ་ན་ཏེ་ནེ་བསྟོད་པའི་ནང་ནས་མཆོག་ཡིན་ཞུ་ནོག། སྐྱོད་པ་ས་ན་ཏེ་ཀ་ནེ་དུས་སུ་ཞུ་ནོག། ད་ཏེ་དང་འབྲེལ་བའི་ཐོག་ནེ་ང་ར་བ་རུ་མང་པོ་མ་ཞུ་བ་ཏེ་ནེ་ཁ་ཏང་ཡིན་ན་ཀ་ནེ་ཨ་ཟུག་ཞུན། སྐྱོད་པ་ཏེ་ནེ་མདང་ནེ་ང་དང་ཏེ་ནེ་ཀ་བོ་ཁྱེར་ཏེ་ན་སེམས་ཅན་ཐམས་ཅད་ཀྱི་རྒྱུད་ལ་སངས་རྒྱས་ཀྱི་རིགས་ཡོད་པ་དང་འབྲེལ་བའི་ཐོག་ནེ་ང་དང་རྒྱུད་ལ་སེམས་ཀྱི་ཅི་ཟེར་ཅེ་ན་སེམས་ཀྱི་རང་བཞིན་ལ་དྲི་མས་བསླད་པ་མ་ཞུགས་པ་ཡོད་ཀྱག། ཏེ་ནེ་སེམས་ཀྱི་རང་བཞིན་ལ་དྲི་མ་མ་གོས་ས་ཡོད་ཀྱག་ཞུ་ས་ལ་ཏེ་ལ་བརྟེན་ཏེ་ཏེ་ནེ་ང་དང་ནམ་ཞིག་སྟོང་པ་ཉིད་རྟོགས་པའི་ཤེས་རབ་ཡང་ཡང་བསྒོམས་པ་ལ་བརྟེན་ནེ་ང་དང་རྒྱུད་ཀྱི་བདག་འཛིན་མ་རིག་པ་ཏེ་ནེ་ང་དང་ཤུགས་ཆུང་ཆུང་ཆ་ནོག། ཏེ་ཆུང་ཆུང་ཆ་ཅིག་དང་ཉམ་པོ་ཏེ་ལ་བརྟེན་ནེ་ནམ་ཞིག་ཏེ་ནེ་སེམས་ཀྱི་རང་བཞིན་འོད་གསལ་ལ་ནོག། སེམས་ཀྱི་རང་བཞིན་འོད་གསལ་ལ་ཅིག་དང་ཉམ་པོ་ཏེ་ནེ་སེམས་མི་སྟེང་གི་གནས་ལུགས་མཐར་ཐུག་པ་སེམས་ཀྱི་ཆོས་ཉིད་པོ་ཁྱེར་ཏེ་ན་ཏེ་ནེ་ང་དང་ངོ་བོ་ཉིད་སྐུ་དང་ཏེ་ནེ་ཏེ་འོ་ད་སེམས་པོ་ཁྱེར་ཏེ་ན་རང་བཞིན་འོད་གསལ་ཅེས་ཅན་ནི་ཏེ་སེམས་པོ་ཁྱེར་ཏེ་ན་ཡེ་ཤེས་ཆོས་སྐུ་འགྱུར་ར་ནོག། མདོར་ན་སངས་རྒྱས་ཨ་ཟུག་འགྱུར་ར་ནོག་ཞུ་ས་ལ་སྐྱོད་པ་ས་ན། སྐྱོད་པ་ས་ན་ཏེ་དང་འབྲེལ་བའི་ཐོག་ནེ་ང་དང་བཞུགས་ཞུ་ནོག། སྐྱོད་པ་ཏེ་ནེ་ང་དང་ཏེ་ནེ་ནམ་ཞིག་ཏེ་ནེ་སེམས་མི་ཀ་ཏེ་ནེ་ང་དང་སེམས་མ་དྲི་མས་ཏེ་ནེ་བསླད་པ་མ་ཞུགས་པ་ས་ན་ཏེ་ནེ་ཀ་བོ་ཁྱེར་ཏེ་ན་བདག་འཛིན་མ་རིག་པས་ཏེ་ནེ་བསླད་པ་མ་ཞུགས་པ་ཀྱག། མ་ཞུགས་པ་ས་ན་ཏེ་ནེ་ང་དང་སྟོང་པ་ཉིད་རྟོགས་པའི་ཤེས་རབ་ཡང་ཡང་བསྒོམས་པ་ལ་ཏེ་ནེ་དྲི་མ་ཟད་དེ་ཟད་དེ་ཆ་ཅིག་དང་ཉམ་པོ་སེམས་ཀྱི་རང་བཞིན་འོད་གསལ་ལ་ནོག། ཏེ་ས་སེམས་ཀྱི་རང་བཞིན་འོད་གསལ་ལ་ཅིག་དང་ཉམ་པོ་ཏེ་ནེ་འདི་ཅི་ཞུ་ཁན་ཙོགས་གང་འོད་གསལ་ལ་ཅིག་དང་ཡོང་ཁན་ནི་ཀ་སེམས་པོ་ཁྱེར་ཏེ་ན་ཏེ་ནེ་ང་དང་ཡེ་ཤེས་ཆོས་སྐུ་དང་ཏེའི་སྟེང་གི་སྟོང་ཉིད་པོ་ཁྱེར་ཏེ་ན་ངོ་བོ་ཉིད་སྐུ་འགྱུར་ར་ནོག། ཏེ་ཀ་བོ་ཏེ་ནེ་ང་དང་ཨ་ཟུག་གོ་ཅི་ཟེར་ཅེ་ངོ་བོ་ཉིད་སྐུ་འགྱུར་ར་ཅིག་དང་ཉམ་པོ་ཏེ་ནེ་ང་དང་ཐར་པ་ཐོབ་པ་ནོག། ཐམས་ཅད་མཁྱེན་པ་ཐོབ་པ་ནོག། ཐར་པ་དང་ཐམས་ཅད་མཁྱེན་པའི་གོ་འཕང་ཏེ་ནེ་ཐོབ་པ་ནོག། ཀ་བོ་ཁྱེར་ཏེ་ན་ཏེ་ནེ་མི་གནས་པའི་མྱང་འདས་སི་གོ་འཕང་ཐོབ་པ་ནོག་ཞུ་ཟེར་ན་ག་ལ། སྐྱོད་པ་ད་ཏེ་ཡིན་ན་ཏེ་ནེ་ད་དེ་རིང་ཞུ་ཅེས་ཟེར་ནེ་ཏེ་ཀ་ནེ་ནོག། གཙོ་བོ་ཁྱེར་ཏེ་ན་ཏེ་ཡིན་ན་ཏེ་ནེ་ཐར་པ་དང་ཐམས་ཅད་མཁྱེན་པ་ཡོད་ན་ཀ་ཟུག་ཞིག་ཡོད་ཀྱག་ར། ཀ་ཟུག་ང་དང་ཐོབ་བ་ནོག་ཧ་གོ་བ་ནོག། ཀ་ཟུག་ཞིག་ཡིན་ནོག་ཞུ་ཅེས་དང་ཏེ་བོ་ཁྱེར་ཏེ་ན་ཐར་པ་དང་ཐམས་ཅད་མཁྱེན་པ་ལ་སོགས་པ་ཏེ་དག་ང་དང་མངོན་སུམ་དུ་མཐོང་ཆ་ཅེས་དང་ཏེ་ཟུག་མི་ཁྱབ་ཡིན་ན་གཙོ་བོ་སངས་རྒྱས་སི་གསུང་ལ་བརྟེན་ནེ་ཨ་ཟུག་ང་དང་ཁས་ལེན་ཅེས་ཏེ་དང་ཏེ་ཟུག་ཞིག་ག་ནེ་འགྲོ་བ། ད་ཏེ་ཞུ་ཅེས་དང་ཉམ་པོ་འདི་ཅག་སྔོན་མ་ཞུ་ཁན་ཙོགས་སངས་རྒྱས་བཅོམ་ལྡན་འདས་སི་གསུང་ཁན་ཚང་མ་ཏེ་ནེ་ང་དང་ཀ་ཟུག་ཞིག་གསུང་ཅི་གསུང་ཏེ་འདུག་བརྟག་དཔྱད་བཅོས་ཏེ་ཁས་ལེན་ཅེས་ནོག། མ་ན་སངས་རྒྱས་སི་གསུང་ཚང་མ་ཏེ་ནེ་སངས་རྒྱས་སི་གསུང་ཏེ་ན་སྐྱབས་སུ་མཆིའོ་ཕྱག་འཚལ་ལོ་ཟེར་ཅེས་ཅིག་པོ་མན་པ་ཏེ་ནེ་ང་དང་བརྟག་དཔྱད་བཏང་སེ་ཁས་ལེན་ཅེས་ཞིག་ཡིན་ནོག་ཞུ་ཅེས་དང་ཉམ་པོ། ཏེ་ནེ་ཀ་བོ་ཁྱེར་ཏེ་ན་སངས་རྒྱས་སི་གསུང་ཁན་ནི་ཏེ་ནེ་ང་དང་ཐར་པ་དང་ཐམས་ཅད་མཁྱེན་པ་ཡིན་ནའང་ནི་ཏེ་ནེ་དག་ས་ང་དང་མངོན་མཐོ་ལྷ་དང་མིའི་གོ་འཕང་ལ་སོགས་པ་ཏེ་དག་འོ་ད་ཏེ་བོ་ཚང་མ་ཡོང་ཆོག་ཅེས་ནོག་ཡོད་ཀྱག། ཅི་ཕི་ཞུ་ན། ཏེ་ནེ་ཐུབ་པ་སངས་རྒྱས་བཅོམ་ལྡན་འདས་སི་རྟེན་ཅིང་འབྲེལ་བར་འབྱུང་བ་ཞུ་ཁན་ནི་ཆོས་པོ་གསུང་མཛད་ཀ་ར། ཀ་བོ་རྟེན་འབྱུང་གི་ཆོས་སྟོང་པ་ཉིད་ཀྱི་ཆོས་པོ་གསུང་མཛད་ཀ་ར། ཁོང་ཏེ་ནེ་ཏེ་ཨ་ཟུག་ཏེ་སྟོང་པ་ཉིད་ཀྱི་ཆོས་པོ་གསུང་ཅེས་དང་ཉམ་པོ་གང་གསུང་ཁན་ནི་རྟེན་ཅིང་འབྲེལ་བར་འབྱུང་བའི་ཆོས་ཁྱེར་ཏེ་ན་ཏེ་ནེ་བསླུ་བ་མེད་པ་འཁྲུལ་བ་མེད་པ་བདེན་པའི་དོན་དམ་པ་ཞིག་རྟེན་ཅིང་འབྲེལ་བར་འབྱུང་བའི་ཆོས་ཞུ་ཁན་པོ་ཏེ་ནེ་བདེན་པའི་གནས་སྟངས་དང་འབྲེལ་བའི་ཐོག་ནེ་ཁོང་ཏེ་ནེ་བསླུ་བ་མེད་པ་འཁྲུལ་བ་མེད་པའི་ཐོག་ནེ་གསུང་ཅེས་དང་ཉམ་པོ་ཏེ་གནས་ལུགས་མཐར་ཐུག་པ་སྟོང་པ་ཉིད་ཀྱི་ཆོས་གསུང་ཅེས་སི་ཐོག་ག་ཏེ་ནེ་ཁོང་འཁྲུལ་བ་དང་བསླུ་བ་མེད་ན་ཏེ་ནེ་གཞན་ཏེ་ནེ་མངོན་མཐོ་སྒྲུབ་ཅེས་དང་ངེས་ལེགས་ཏེ་ནེ་ཐར་པ་སྒྲུབ་ཅེས་ལ་སོགས་པ་ཏེ་འུན་ཏེ་ནེ་གསུང་མཛད་ཁན་ནི་གསུང་བ་མ་ནེ་འཁྲུལ་པ་ཡོང་སྲིད་ཅེས་མ་ནོག། ཅི་ཟེར་ན་གཙོ་བོ་ཁྱེར་ཏེ་ན་སྟོང་པ་ཉིད་ལ་སོགས་པ་དེ་དག་གསུང་བ་རྟེན་ཅིང་འབྲེལ་བར་འབྱུང་བའི་གསུང་ཁན་ནི་ཆོས་རྟེན་ཅིང་འབྲེལ་བར་འབྱུང་བའི་ཆོས་གསུང་བ་ལ་བསླུ་བ་མེད་པ་འཁྲུལ་བ་མེད་ན་ཏེ་ནེ་གཞན་མ་ ཀ་ནེ་འཁྲུལ་ལ་ཡོང་ཅེན་ཞུས་སེ་ཡ་ལ། ད་དེ་ལ་དེ་ནེ་ང་ཏང་འགྲུབ་པ་ནོག་ལ། ཅི་ཕི་ཞུ་ན་ད་ཁོ་ཨི་ཟུག་ཅིག་ཟེར་ར་ཁེ་སྤེ་ར་བོ་བདེན་པ་ཡིན་ནོག་ཟེར་ནོག་ང་ཏང་ས་ཅིག་ཏུ་ཅི་ཕི་ཞུ་ན་ཁོ་སྤེ་ར་ཨི་ཟུག་དེ་ཟུག་དེ་ཟུག་ཞིག་ཟེར་ར་ནོག་དེ་བོ་ཀ་དེ་ནེ་བསླུ་བ་མེད་པ་འཁྲུལ་བ་མེད་པ་ཁོང་དེ་ཙམ་འདུག་དེ་ནེ་བ་ཀི་ད་ང་ཏང་དེ་ནེ་ཧ་གོ་ཅེས་ནོག་པ། དེ་མི་ཚང་མ་ལན་ཆ་ཅེས་ནོག་བདེན་པའི་རང་དེ་བོ་ན་མ་ནེ་བསླུ་བ་དང་འཁྲུལ་བ་མེད་ཀྱག་ར་ཞུས་སེ་ང་ཏང་དུས་རྒྱུན་ནེ་ཞུ་ནོག་པ་ལ། དེ་ཟུག་ཙོགས་ཤིག་ཀ་ནེ་ཀ་བོ་ཁྱེད་ལྟ་ན་གཙོ་བོ་ཁྱེད་ལྟ་ན་ཁོང་ཨ་ཟུག་རྟེན་ཅིང་འབྲེལ་བར་འབྱུང་བ་གསུང་ཀ་ནེ་ཆོས་པོ་དེ་ནེ་བསླུ་བ་དང་འཁྲུལ་བ་མེད་ན་དེ་ནེ་གཞན་རྣམས་ལ་བསླུ་བ་དང་འཁྲུལ་བ་མེད་པ་རང་བཞིན་ནེ་སྤེ་ར་ནོག་ཞུ་ཁན་དང་འབྲེལ་བའི་ཐོག་ནེ་ཞུ། ཤོད་པ་དེ་ཟུག་ཤིག་ཀ་ནེ་ཞུ་ནོག་དེ་ན་ནེ་དེ་ནེ་དག་ས་ང་ཏང་ཐུབ་པ་སངས་རྒྱས་བཅོམ་ལྡན་འདས་སི་དེ་ནེ་ཁོ་རང་རང་དབང་གི་དེ་ནེ་རང་དབང་གི་དེ་ནེ་རྙེད་ཁན་ཡང་ན་རང་དབང་གི་དེ་ནེ་ཧ་གོ་ཁན་གཞན་ལ་མ་བརྟེན་པ་དེ་ནེ་རང་ཤུགས་ཀྱིས་དེ་ནེ་ཉོན་མོངས་པ་དང་ཤེས་བྱའི་སྒྲིབ་པ་ཐམས་ཅད་ལེགས་པར་སྤངས་ནས་དེ་ནེ་རང་དབང་གི་སྟོན་ན་མཛད་ཁན་ནི་ཆོས་པོ་རྟེན་ཅིང་འབྲེལ་བར་འབྱུང་བ་གསུང་ཁན་ནི་ཆོས་པོ་ནོག་ལ། ཀ་བོ་ཁྱེད་ལྟ་ན་ཐུབ་པ་སངས་རྒྱས་བཅོམ་ལྡན་འདས་སི་དེ་ནེ་མངོན་པར་རྫོགས་པ་སངས་རྒྱས་སེ་དེ་ནེ་ང་ཏང་ད་ས་ག་ཟླ་བའི་ཚེས་15་མངོན་པར་རྫོགས་པ་སངས་རྒྱས་སེ་ན་ཞུ་ནོག་ལ། ང་ཏང་ད་བོད་བརྒྱུད་ནང་བསྟན་ལ་བརྟེན་ཁན་ཙམ་ད་དེ་ཟུག་ཡིན་ཁན་ཅིག་ད་དེ་སྐྱབས་སངས་རྒྱས་སེ་དེ་ནེ་ཁོང་ཆོས་འཁོར་སྐོར་ར་མ་མཛད་ཀ་རག་ལ། ད་སངས་རྒྱས་པའི་མཛད་པ་དེ་སྟིང་ནེ་ཆོས་འཁོར་སྐོར་ར་མཛད་པ་ཟེར་དེ་ཡོང་ནོག་པ། ཡིན་ན་ཆོས་འཁོར་མ་སྐོར་ཀ་རག་ལ། ཀ་བོ་ཞག་49་མཚམས་ནེ་མ་ནེ་དེ་ནེ་དེ་བར་ལ་ད་ཅི་དང་ཞག་49་བར་ལ་དེ་ནེ་ཁོང་ཡང་མཛད་པ་སྐྱོང་སྟངས་སྐོར་དང་དེ་ཟུག་མང་པོ་ཡོད་དེ་ནོག་ཅང་སྐྱབས་སངས་རྒྱས་སེ་དེ་ནེ་ཁོང་དེ་གསུང་མཛད་ཀ་རག་ཟབ་ཞི་སྤྲོས་བྲལ་འོད་གསལ་འདུས་མ་བྱས། བདུད་རྩི་ལྟ་བུའི་ཆོས་ཤིག་ཁོ་བོས་རྙེད། གསུངས་ཏེ་འདུག་བདུད་རྩི་ལྟ་བུའི་ཆོས་ཤིག་ཁོ་བོས་རྙེད། ངས་བདུད་རྩི་ལྟ་བུའི་ཆོས་ཤིག་དེ་ནེ་ང་ནི་བདུད་རྩི་ཙོགས་སི་ཆོས་ཤིག་ངས་ཧ་གོ་སེ་ཡོད་གསུངས་ཏེ། འོ་དེ་བདུད་རྩི་ཙོགས་སི་ཆོས་པོ་རྟེན་ཅིང་འབྲེལ་བར་འབྱུང་བའི་ཆོས་པོ་ནོག་ཀ་བོ་ཟབ་མོ་སྟོང་པ་ཉིད་པོ་ནོག་ཧ་ལ། ཤོད་པ་ས་ན་བདུད་རྩི་ལྟ་བུའི་ཆོས་ཤིག་ཁོ་བོས་རྙེད། སུ་ལ་བསྟན་ཀྱང་གོ་བར་མི་ནུས་པས། དེ་ནེ་དེ་ཆོས་ཟབ་མོ་གཏིང་ཟབ་མོ་སུས་བསྟན་ན་དེ་ནེ་གནས་སྐབས་ད་ན་ཧ་གོ་ཐུབ་ཀྱི་མི་ནུག་དེ་སོང་པ་ས་ན་མི་སྨྲ་ནགས་འདབ་ནས་སུ་གནས་པར་བྱ། དེ་ནེ་གནས་སྐབས་ཅིག་ངས་དེ་བོ་མ་བཤད་ད་དེ་རིང་ང་རང་ཨ་ཟུག་གོ་འོ་ད་སྒྲུབ་པ་ཉམས་ལེན་བཅོ་ནི་འདུག་གོ་ཡིན་བཅོ་འདུག་ག་བཅོ་ཙོགས་ཤིག་འོ་ད་དེ་ཟུག་ཤིག་ག་ནེ་ཞུ་ཟེར་ན། ཤོད་པ་ད་ཅི་ཤོད་ཞུ་ན་བདུད་རྩི་ལྟ་བུའི་ཆོས་ཤིག་ཁོ་བོས་རྙེད་ཞུ་ག་ནེ་དེ་བདུད་རྩི་ལྟ་བུའི་ཆོས་ཤིག་ཁོ་བོས་རྙེད་ཟེར་ག་ནེ་བདུད་རྩི་ལྟ་བུའི་ཆོས་པོ་རྟེན་ཅིང་འབྲེལ་བར་འབྱུང་བ་ནི་ཆོས་པོ་ནོག་དེ་བོ་རང་དབང་གིས་རྙེད་ཁན་པོ་དེ་བོ་ནོག་དེ་བོ་དེ་བདུད་རྩི་ལྟ་བུའི་ཆོས་རང་དབང་གིས་རྙེད་ཁན་ནི་རྟེན་ཅིང་འབྲེལ་བར་འབྱུང་བའི་ཆོས་པོ་རང་དབང་གིས་སྟོན་ན་མཛད་ཁན་ནི་དེ་ནེ་ཐུབ་པ་སངས་རྒྱས་བཅོམ་ལྡན་འདས་ལ་དེ་ནེ་ཕྱག་འཚལ་ལ་ཞུ་སེ་དེ་ཀ་ནེ་ཨ་ཟུག་ཡོད་ནོག་ལ། ཤོད་པ་ས་ན་དེ་རང་དབང་གིས་རྙེད་དེ་རྟེན་ཅིང་འབྲེལ་བར་འབྱུང་བའི་ནི་ཆོས་པོ་གསུང་ཁན་པོ་དེ་ནེ་ཁོང་འཁྲུལ་བ་དང་བསླུ་བ་མེད་ན་གཞན་ཁོང་དེ་ནེ་མངོན་མཐོ་ལྷ་དང་མིའི་གོ་འཕང་བསྟན་ཅེས་དང་ཐར་པ་དང་ཐམས་ཅད་མཁྱེན་པའི་གོ་འཕང་བསྟན་ཐོབ་ཅེས་སི་ལམ་བསྟན་ན་མཛད་ཁན་ནུག་ན་དེ་ནེ་ཁོང་བསླུ་བ་དང་འཁྲུལ་བ་མེད་ཁན་པོ་རང་བཞིན་ནི་སྤེ་ར་ཡིན་ནོག་ཟེར་ཏེ་དེ་ཟུག་ཤིག་ག་ནེ་འགྲུབ་པ་ནོག་ཤོད་པ་ད་དེ་ཀ་ནེ་སྤྱིར་ཐར་པ་དང་ཐམས་ཅད་མཁྱེན་པ་ཡོད་པར་སྒྲུབ་པ་ལ་དེ་ལྟར་ན་དེ་ནེ་ཀླུ་སྒྲུབ་ཀྱི་རྩ་བ་ཤེས་རབ་ལས་མགོན་པོ་ཀླུ་སྒྲུབ་ཀྱི་དབུ་མ་རྩ་བ་ཤེས་རབ་ཡིན་ན་དེ་ནེ་གང་གིས་རྟེན་ཅིང་འབྲེལ་བར་འབྱུང་། འགག་པ་མེད་པ་སྐྱེ་མེད་པ་ཁྱབ་པ་མེད་པ་རྟག་མེད་པ་འོང་བ་མེད་པ་འགྲོ་མེད་པ་མཐའ་དག་ཏུ་མེད་དོན་བྱེད་མེད་སྤྲོས་པ་ཉེར་ཞི་ཞི་དམ་པ་རྫོགས་པའི་སངས་རྒྱས་མ་ནི་དམ་པ་དེ་ལ་ཕྱག་འཚལ་ལོ་ཞུ་སེ་དེ་ནེ་རྟེན་འབྱུང་དགག་སོགས་བརྒྱད་དང་འབྲེལ་བའི་ཐོག་ནེ་དེ་ནེ་ཐུབ་པ་སངས་རྒྱས་བཅོམ་ལྡན་འདས་ལ་དེ་ནེ་བསྟོད་པ་ཕུལ་ལ་མཛད་དེ་ཀྱང་བསྟོད་པ་རྣམས་ཀྱི་ནང་ནེ་མཆོག་ཏུ་གྱུར་པའོ། རྟེན་འབྱུང་དགག་སོགས་བརྒྱད་ཀྱི་སྒོ་ནས་བསྟོད་པ་ཕུལ་ན་བསྟོད་པ་རྣམས་ཀྱི་ནང་ནས་མཆོག་ཏུ་གྱུར་པའི་བསྟོད་པ་ནོག་ཞུ་ནོག་ག་ལ། ཉེ་རང་དེ་ནི་མ་ནི་འོ་ད་ང་ཏང་ཅི་ཟེར་ཞེ་ན། ཉེ་རང་དབུ་ཡི་གཙུག་ཏོར་འདུག། ཞབས་ལ་འཁོར་ལོ་འདུག། ཉེ་རང་མཚན་བཟང་པོ་32་འདུག། དཔེ་བྱད་བཟང་པོ་80་འདུག། ཉེ་རང་མ་ནི་ང་ཅན་བཞུགས་ཏེ་འདུག། བདེན་པའི་རང་ཉི་མ་ཉེ་རང་དེ་ནི་སྐུ་གཟུགས་ལ་མདངས་འདུག། འོད་ཟེར་འདུག་ཟེར་ཙོགས་དེ་ཙོགས་སེ་བསྟོད་པ་ཕུལ་ན་བསོད་ནམས་དང་བསགས་ནོག་པ། ཡིན་ནའང་དེ་བསྟོད་པ་ཚང་མའི་ནང་ནས་མཆོག་ཏུ་གྱུར་པ་གསུང་གི་མཛད་པ་དང་དེའི་ནང་ནས་དང་དེ་གསུང་གི་མཛད་པའི་ཐོག་ཁ་བསྟོད་པ་ཕུལ་ཅེས་དང་དེའི་ནང་ནས་ཀྱང་དེ་ནི་རྟེན་ཅིང་འབྲེལ་བར་འབྱུང་བའི་གསུང་ཁན་ནི་ཆོས་གསུང་བའི་ཐོག་ནས་དེ་ནི་ཁོང་དེ་གསུང་ཁན་ནི་ཐོག་ནས་དེ་ནི་བསྟོད་པ་ཕུལ་ན་དེ་ནི་བསྟོད་པ་རྣམས་ཀྱི་ནང་ནས་མཆོག་ཏུ་གྱུར་པ་ཡིན་ནོ་ཞུ་ནོག་ལ། དེ་འོ་ནོག། དེ་ཧ་གོ་དགོས་ཤེས་ཁག་ཅན་ནོག། ཀ་བོ་ཁྱེར་ཏེ་ན་རྟེན་ཅིང་འབྲེལ་བར་འབྱུང་བའི་གསུང་ཁན་རྟེན་འབྱུང་དགག་སོགས་བརྒྱད་ཞུ་ན་ཅི་ཡོད། དེའི་ཐོག་ནས་ཐུབ་པ་སངས་རྒྱས་བཅོམ་ལྡན་འདས་ལ་རྟེན་འབྱུང་དགག་སོགས་བརྒྱད་དང་འབྲེལ་བའི་ཐོག་ནས་ཐུབ་པ་སངས་རྒྱས་བཅོམ་ལྡན་འདས་ལ་མཆོད་པ་ཕུལ་ཁན་སུ་ཡིན། མཆོད་པ་རྣམས་ཀྱི་ནང་ནས་མཆོག་ཏུ་གྱུར་པ་ཅི་ཡིན། འོ་ད་དེ་འོ་ན་ཧ་གོ་དགོས་ཤེས་ཁག་ཅན་ནོག། ཀ་བོ་ཁྱེར་ཏེ་ན་ད་དག་ས་ཚིག་ནང་བཞིན་ཞུས་བཏང་ན་ངས་ཧྲོབ་ཧྲོབ་ཞིག་ཞུ་ན་ལ། དམ་པ་དེ་ལ་ཕྱག་འཚལ་ལོ། དམ་པ་དེ་ལ་ཕྱག་འཚལ་ལ། དམ་པ་དེ་ལ་ཞུ་ཅེས་དང་དམ་པ་སུ་ཞུ་ཅེས་དང་གཉིས་པོ་ཚིག་གོ་མ་དེ་གང་གི་ཞུ་ཅེས་དང་དམ་པ་གང་ཞུ་བ་དང་སུ་ཟེར་ཁན་ཚོ་ན་གང་དམ་པ་སུའོ་ཟེར་ན་རྟེན་ཅིང་འབྲེལ་བར་འབྱུང་བ་གསུང་ཁན་ནི། ཀ་བོ་རྟེན་ཅིང་འབྲེལ་བར་འབྱུང་བ་དགག་པ། དེ་ནི་རྟེན་འབྱུང་དགག་སོགས་བརྒྱད་གསུང་ཁན། རྟེན་འབྱུང་དགག་སོགས་བརྒྱད་ཅི་ནོག་ཞུ་ན་གང་རྟེན་ཅིང་འབྲེལ་བར་འབྱུང་། གང་གིས་རྟེན་ཅིང་འབྲེལ་བར་འབྱུང་། རྟེན་ཅིང་འབྲེལ་བར་འབྱུང་བ་ནི། འགག་པ་མེད་པ། སྐྱེ་བ་མེད་པ། ཁྱབ་པ་མེད་པ། རྟག་པ་མེད་པ། འོང་བ་མེད་པ། འགྲོ་བ་མེད་པ། ཐ་དད་དོན་མིན་དོན་གཅིག་མིན་ཞུ་ཟེར་ཡ་ལ། དེ་བརྒྱད་ལ་རྟེན་འབྱུང་འགག་སོགས་བརྒྱད་ཞུ་ནོག། དེ་དག་སྤྲོས་པ་ཉེ་བར་ཞི་བའི་དེ་དག་བདེན་པར་གྲུབ་པའི་རང་ངོས་ནས་གྲུབ་པའི་ཉེ་བར་ཞི་བར་མཛད་མཁན་སྟོན་ན་མཛད་མཁན་ནི་དེ་ནི་རྫོགས་པའི་སངས་རྒྱས་སྨྲ་བ་ཟླ་མེད་པ་དེ་ནི་དེ་གསུང་མཛད་མཁན་ནི་དམ་པ་སངས་རྒྱས་བཅོམ་ལྡན་འདས་ལ་ཕྱག་འཚལ་ལ་ཞུ་ཟེར་ནོག། སྐྱོད་པ་ས་ན་དེ་ནི་ང་དང་ཅ་ལག་ག་ཟུག་ཞིག་ན་ཆོས་ཐམས་ཅད་དེ་ནི་རང་ངོས་ནས་མ་གྲུབ་པ་དང་རྟེན་ཅིང་འབྲེལ་བར་འབྱུང་བ་ཡིན་ནོག་པ། ཡིན་ན་ཡང་དག་ས་འགག་པ་མེད་པ་སྐྱེ་བ་མེད་པ་ཆད་པ་མེད་པ་རྟག་པ་མེད་པ་འོང་བ་མེད་པ་འགྲོ་བ་མེད་པ་ཐ་དད་པ་དོན་མིན་ཐ་དད་དོན་མིན་དོན་གཅིག་མིན་ཞུ་བ་ནི་དེ་བརྒྱད་ལ་ཞུ་དགོས་ཤེས་རྒྱུ་མཚན་ཅི་ནོག། ཆོས་ཐམས་ཅད་རང་དབང་གིས་སྟོན་ན་མཛད་མཁན་ཆོས་ཐམས་ཅད་རྟེན་ཅིང་འབྲེལ་བར་འབྱུང་བ་སྟོན་ན་མཛད་མཁན་ནི་སངས་རྒྱས་བཅོམ་ལྡན་འདས་ཟེར་ཏེ་བསྟོད་པ་ཕུལ་ན་འདྲ་འགྲིག་སྟེ་ནོག་པ། རྟེན་འབྱུང་འགག་སོགས་བརྒྱད་པོ་ཞུ་དགོས་ཤེས་རྒྱུ་མཚན་ཅི་ནོག་ཞུ་ན། དེ་ནི་ཀ་བོ་ཁྱེར་ཏེ་ན་ཆོས་རྣམས་ཀྱི་ངོ་བོ་ལ་ལྟོས་ནས་འགག་པ་མེད་པ་དང་སྐྱེ་བ་མེད་པ་ཞུ་ནོག། དེ་ནི་དུས་ལ་ལྟོས་ནས་ཆད་པ་མེད་པ་དང་རྟག་པ་མེད་པ་ཞུ་ནོག། དེ་ནི་ང་དང་བྱ་བ་ལ་ལྟོས་ནས་འགྲོ་བ་མེད་པ་དང་འོང་བ་མེད་པ་ཞུ་ནོག། འོང་བ་མེད་པ་དང་འགྲོ་བ་མེད་པ་ཞུ་ནོག། དེ་ནི་ང་དང་བརྡ་ལ་ལྟོས་ནས་ཐ་དད་པ་དང་ཐ་དད་དང་དེ་ནི་དོན་གཅིག་མིན་ཞུ་ཟེར། དེ་བརྒྱད་ཞུ་ནོག། དེ་བཞི་ལ་ལྟོས་ནས་རྟེན་འབྱུང་འགག་སོགས་བརྒྱད་ཞུ་ཟེར་ནོག། ཞུ་དགོས་ཤེས་རྒྱུ་མཚན་དེ་ནོག། ཆོས་ཐམས་ཅད་ཞུ་ན་འགྲིག་སྟེ་ནོག་པ། དེ་ཞུ་དགོས་ཤེས་རྒྱུ་མཚན་པོ་དེ་ནི་ང་དང་ངོ་བོ་ལ་ལྟོས་ནས་དང་དུས་ལ་ལྟོས་ནས་དང་དེ་ནི་ང་དང་བྱ་བ་ལ་ལྟོས་ནས་དང་བརྡ་ལ་ལྟོས་ནས་ཞུ་སྟེ་དེ་བཞི་ལ་ལྟོས་ནས་དེ་བརྒྱད་པོ་དེ་ཟུག་ད་གསུངས་ནོག་ལ། འོ་ཟུག་ཤེས་ནོག། ད་ཡིན་ན་ནི་ཧ་གོ་དགོས་ཤེས་རྒྱུ་མཚན་ཧ་གོ་དགོས་ཤེས་ཁག་ཅན་པོ་ཅི་ནོག་ཞུ་ན་དེ་ནི་ང་དང་དག་ས་ཞུ་མཁན་ཚོ་རྟེན་འབྱུང་འགག་སོགས་བརྒྱད་ཟེར་ན་ཅི་ཞུ། རྟེན་འབྱུང་འགག་སོགས་བརྒྱད་ཀྱི་སྒོ་ནས་མཆོད་པ་ཕུལ་ན་མཆོད་པ་རྣམས་ཀྱི་ནང་ནས་མཆོག་ཏུ་གྱུར་སྟངས་ག་ཟུག་ཞིག་ཡིན། དག་ས་ཡི་ཀ་ང་དང་རྟེན་འབྱུང་འགག་སོགས་བརྒྱད་ཀྱི་སྒོ་ནས་ཐུབ་པ་སངས་རྒྱས་བཅོམ་ལྡན་འདས་ལ་མཆོད་པ་ཕུལ། དེ་ནི་ང་དང་རྩ་བ་ཤེས་རབ་ཀྱི་ཚིག་ཡི་ཀ་གསུང་དགོས་ཤེས་སི་རྒྱུ་མཚན་མདང་ནས་ཞུ་མཁན་དང་འབྲེལ་ཅི་ཡོད་ཟེར་མཁན་དེ་ཡོད་ནི་དོ་བ་རང་རང་བསམ་བློ་བཏང་སའི་ཟུག་བཅོ་ན་དེ་ནི་ཡར་རྒྱས་ཆ་ནོག་ཞུ་ཅེས་ཡིན་ན་ལ། ཞུས་པ་དང་ཞེས་གསུངས་པ་ལྟར་ཞུས་སུ་དོ། དེ་ནི་ད་ཚིག་གི་འགྲེལ་བཤད་ཙོགས་པོ་དག་ས་དེ་ཟུག་ཞིག་མདོར་བསྡུས་ཙོགས་ཤིག། ད་དེ་ཡོག་ནས་ངས་སིལ་ཏེ་ཁྱེར་ན་དེ་ནི་རྟེན་ནས་འབྱུང་བའི་རྒྱུ་མཚན་གྱིས་དངོས་པོ་རྣམས་འགག་སོགས། རྟེན་ནས་འབྱུང་བའི་རྒྱུ་མཚན་གྱིས་དེ་ནི་དངོས་པོ་རྣམས་འགག་སོགས་མཐའ་བརྒྱད་དང་བྲལ་བའི་སྟོང་པ་ཉིད་ཀྱི་རང་བཞིན་དུ། སྟོང་པ་ཉིད་ཀྱི་རང་བཞིན་དུ་སྟོན་པའི་རྟེན་འབྱུང་གི་གཏམ་འདི་རང་དབང་དུ་སྟོན་པའི་སངས་རྒྱས་བཅོམ་ལྡན་འདས་དེ་ཉིད་ངེས་ལེགས་ཐབས་དང་བཅས་པ་མ་ནོར་བ། ངེས་ལེགས་ཐབས་དང་བཅས་པ་མ་ནོར་བར་སྟོན་པའི་ཚད་མའི་སྐྱེས་བུར་མཐོང་བ་ན། དེ་ལས་བཅོམ་ལྡན་འདས་མངོན་མཐོ་ཞུ་ནོག། མངོན་མཐོ་ཐབས་དང་བཅས་པ་སྟོན་པ་ལའང་མི་བསླུ་བ་མཐོང་བ་དེ་ཉིད་ཇི་སྐད་དུ་དཔལ་ཆོས་ཀྱི་གྲགས་པའི་རྣམ་འགྲེལ་ལས་ཞུ་ཟེར། ད་ཤོད་པ་ས་ན་དེ་ནི་ཐུབ་པ་ད་ཡི་ཀ་ནས་རྡོག་རྡོག་སྒྲོག་སྒྲོག་ཙོགས་པོ་ཅི་གསུངས་འདུག་ཟེར་ན་ཐུབ་པ་སངས་རྒྱས་བཅོམ་ལྡན་འདས་ཟེར་ད་ཅི་ངས་ཞུ་མཁན་ཚོ་ལ་རྟེན་ཅིང་འབྲེལ་བར་འབྱུང་བ་འགག་སོགས་བརྒྱད་རང་དབང་གིས་སྟོན་ན་མཛད་ཀ་རག། དེ་བསྟན་པ་ས་ན་དེ་ནི་མངོན་མཐོ་དང་ངེས་ལེགས་གཉིས་ཀྱི་ནང་ནས་ངེས་ལེགས་ཞུ་ཅེས་ད་གཉེན་པོ་ཐར་པ་དང་ཐམས་ཅད་མཁྱེན་པ་ལ་ངེས་ལེགས་ཞུ་ནོག། མངོན་མཐོ་ཞུ་ན་ང་དང་ལྷ་དང་མིའི་སྐྱེ་བ་མངོན་མཐོ་ཞུ་ནོག་ག་ལ། མངོན་མཐོ་ལྷ་དང་མིའི་སྐྱེ་བ་དང་ངེས་ལེགས་ཐར་པ་དང་ཐམས་ཅད་མཁྱེན་པ་ཞུ་ནོག། དེ་ནས་རྟེན་ཅིང་འབྲེལ་བར་འབྱུང་བ་ཆོས་རང་དབང་གིས་སྟོན་ན་མཛད་དེ་དེ་ནས་ངེས་ལེགས་ཐོབ་ཅེས་སི་དེ་ནས་ཀ་བོ་ཐར་པ་ཐོབ་ཅེས་སི་ཐབས་ཡང་དག་པ་སྟན་ན་མཛད་དེ་འཁྲུལ་བ་མེད་པ་ནོར་བ་མེད་པ་སྟན་ན་མཛད་མཁན་ནི་ཚད་མའི་སྐྱེས་བུ་ཚད་དང་ལྡན་མཁན་ནི་ཚད་མའི་སྐྱེས་བུ་ཐུབ་པ་སངས་རྒྱས་བཅོམ་ལྡན་འདས་དེ་ནི་དེ་ཟུག་ཞིག་ཡིན་མཁན་ཅིག་རྟེན་ཅིང་འབྲེལ་བར་གསུང་མཁན་པོ་བདེན་པའི་གནས་སྟངས་ཅིག་ཡིན་མཁན་ཅིག་ང་དང་མཐོང་བ་ཡོད་ན། དེ་ནི་དེ་ལ་དེ་ནི་ཐུབ་པ་སངས་རྒྱས་བཅོམ་ལྡན་འདས་སི་མངོན་མཐོ་ལྷ་དང་མིའི་གོ་འཕང་ཐོབ་ཅེས་སི་ཐབས་ལམ་མང་པོ་ཞིག་སྟན་ན་མཛད་དེ་ཡོད་ཀྱང་དེའུ་ནང་འཁྲུལ་བ་དང་བསླུ་བ་མེད་མཁན་པོ་རང་བཞིན་ནི་མཐོང་ནོག། དེ་ཡིན་པའི་རྒྱུ་མཚན་ཅི་ནོག་ཟེར་ན་ཇི་སྐད་དུ་དཔལ་ཆོས་ཀྱི་གྲགས་པའི་རྣམ་འགྲེལ་ལས་ཟེར། དེ་ཡིན་པའི་རྒྱུ་མཚན་ཡང་དེ་ནི་དཔལ་ལྡན་ཆོས་ཀྱི་གྲགས་པའི་དེ་ནི་རྣམ་འགྲེལ་ལས་ནང་གཙོ་བོའི་དོན་ལ་མི་བསླུ་ཕྱིར། གཞན་ལ་རྗེས་སུ་དཔག་པ་ཡིན། གཙོ་བོ་དེ་ནི་ཐར་པ་དང་ཐམས་ཅད་མཁྱེན་པ་ཐོབ་ཅེས་སི་ཐབས་ལམ་ཟབ་མོ་སྟོང་པ་ཉིད་ལ་སོགས་པ་དེ་དག་སྟན་ན་མཛད་མཁན་པོ་གཙོ་བོ་ཡིན་ནོག། གཙོ་བོ་དེ་འུན་གསུང་བ་མཛད་མཁན་ནི་དེ་འུན་གསུང་མཁན་ལ་འཁྲུལ་བ་དང་མི་བསླུ་བ་བསླུ་བ་མེད་ན་གཞན་ལ་རྗེས་སུ་དཔག་པ་གཞན་དེ་ནི་མངོན་མཐོ་ལྷ་དང་མིའི་གོ་འཕང་ཐོབ་ཅེས་དང་དེ་འུན་ན་ད་འཁྲུལ་བ་དང་བསླུ་བ་མེད་མཁན་པོ་རང་བཞིན་ནི་སྤེ་ར་ཞིག་དང་ང་དང་ཚོད་དཔག་བྱས་ན་ཧ་གོ་ཐུབ་ཅེས་ཅན་ཅིག་ཡིན་ནོག་གསུངས་ཏེ་ནོག། སྐྱོད་པ་ས་ན་ཐུབ་པ་སངས་རྒྱས་བཅོམ་ལྡན་འདས་ཚད་མའི་སྐྱེས་བུ་ཡིན་མཁན་དང་དེ་ནི་ཁོང་གསུང་པོ་ཚད་མ་ཡིན་མཁན་པོ་ང་དང་ཧ་གོ་ན་དེ་ནི་ཁོང་གསུང་ཚང་མ་དེ་ནི་བདེན་པ་ཡིན་མཁན་པོ་དེ་ཀ་ནི་ང་དང་ཨ་ཟུག་ཞིག་ཆ་ནོག་ཞུ་བ་འདི་དེ་ཟུག་ཞིག་ཀ་ནི་ཡོང་། ཞེས་དང་དེ་ནི་འཕགས་པ་ལྷའི་400པ་ལས་དེ་ན་ཙོགས་ས་དེ་ནི་སློབ་དཔོན་འཕགས་པ་ལྷས་ཟེར་དེ་ནི་དབུ་མ་400པའི་ནང་སངས་རྒྱས་ཀྱི་གསུང་ལྐོག་གྱུར་ལ་གང་ཞིག་ཐེ་ཚོམ་སྐྱེ་གྱུར་པ། དེས་སྟོང་པ་ཉིད་བསྟན་ཏེ། འདི་ཉིད་ཁོ་ན་ཡིད་ཆེས་འགྱུར། དེ་ནས་སངས་རྒྱས་བཅོམ་ལྡན་འདས་དེ་གསུང་ལྐོག་ཏུ་གྱུར་བ་དེ་ནས་ང་ཏང་པ་ལྐོག་གྱུར་གྱི་ཆོས་མང་པོ་ཞིག་སངས་རྒྱས་བཅོམ་ལྡན་འདས་སི་ང་ཏང་ཧ་གོ་མི་ཐུབ་ཅེས་དེ་ནས་ང་ཏང་རྟོགས་མི་ཐུབ་ཅེས་ཅེས་ནས་ཆོས་མང་པོ་ཞིག་གསུངས་ཡོད་ད་དུས་ཀྱང་དེ་བོ་ཚང་མ་ལྐོག་གྱུར་གྱི་ཆོས་དེ་དག་ལ་གང་ཞིག་ཐེ་ཚོམ་དེ་ནས་ང་ཏང་སོ་སོ་སྐྱེ་བོ་ཐ་མལ་པ་རྣམས་དེ་ནས་དེ་ལ་དེ་ནི་ཐེ་ཚོམ་སྐྱེ་ཡོད་ན་ཐེ་ཚོམ་སྐྱེ་དགོས་ཤེས་མེད་ཀྱག། ཅི་ཕི་ཞུ་ན་དེ་ཡི་སངས་རྒྱས་བཅོམ་ལྡན་འདས་སི་སྟོང་པ་ཉིད་ཀྱི་ཆོས་བསྟན་པ་དེ་ལ་དེ་ནི་ཁོང་བསླུ་བ་དང་འཁྲུལ་བ་མེད་ན་དེ་ཉིད་ཁོ་ན་མེད་ན་དེ་ནི་ང་ཏང་གཞན་རྣམས་ལ་དེ་ནི་ང་ཏང་འཁྲུལ་བ་དང་བསླུ་བ་མེད་པ་ནོག། དེ་སྐྱོད་པ་ས་ན་དེ་ཉིད་ཁོ་ན་ཡིད་ཆེས་བྱེད་སྟོང་པ་ཉིད་བསྟན་མཁན་ནི་ཆོས་ལ་སོགས་པ་དེ་དག་གསུང་མཁན་རྟེན་ཅིང་འབྲེལ་བར་འབྱུང་བ་གསུང་བ་མཛད་དེ་ན་དེ་གསུང་བ་ནང་བཞིན་དོན་ལ་གནས་ས་ཡོད་ན་གཞན་རྣམས་ལ་དེ་ནི་བསླུ་བ་དང་འཁྲུལ་བ་མེད་པ་དེ་རང་བཞིན་ནི་སྤེ་ར་ནོག། དེ་གསུངས་པ་དེ་ཡང་ང་ཏང་སངས་རྒྱས་བཅོམ་ལྡན་འདས་ཀྱིས་གསུང་བ་ཡིད་ཆེས་བྱེད་ཆོག་ཅེས་ནོག། ང་ཏང་བྱེད་ཐུབ་ཅེས་ཤིག་ཡིན་ནོག། ཅི་ཕི་ཞུ་ན་གཙོ་བོ་ཁྱེད་དེ་ན་ཐར་པ་དང་ཐམས་ཅད་མཁྱེན་པ་ཐོབ་ཅེས་སི་ཐབས་ལམ་དེ་ནི་རྟེན་ཅིང་འབྲེལ་བར་འབྱུང་བ་གསུང་མཁན་ནི་ཆོས་པོ་དེ་ནི་ཁོང་གསུང་མཁན་ནང་བཞིན་དོན་ལ་གནས་པ་ནང་བཞིན་ཡོད་ན་དེ་ནི་གཞན་རྣམས་ལ་ང་ཏང་ཡིད་ཆེས་བྱེད་ཆོག་པ་ནོག་ཞུ་ཟེར་དེ་ཟུག་ཤིག་ཞུ་ཟེར་ན། ད་དེ་ག་ནས་ང་ཏང་ཅི་ཕན་ཐོགས་ཡོང་ཟེར་ན་མདང་ནས་དེ་དང་ཅི་འབྲེལ་ཡོད་ཀྱག་ཟེར་ན་མདང་ནས་སངས་རྒྱས་བཅོམ་ལྡན་འདས་སི་ང་ཏང་བདག་འཛིན་མ་རིག་པ་འཁོར་བ་འཁྱམས་བཅུག་མཁན་གྱི་རྩ་བ་བདག་འཛིན་མ་རིག་པ་ལ་སོགས་པ་དེ་དག་ཡིན་ནོག་ཞུ་ཟེར། དེ་ནི་ང་ཏང་ཉོན་མོངས་སྤང་དགོས་ས་ན་ཉོན་མོངས་སྤང་ཅེས་སི་ཐབས་ལམ་གཙོ་བོ་ཁྱེད་དེ་ན་ཟབ་མོ་སྟོང་པ་ཉིད་ཀྱི་ཆོས་ཡིན་ནོག། དེ་ཟབ་མོ་སྟོང་པ་ཉིད་ཀྱི་ཆོས་རྟེན་ཅིང་འབྲེལ་བར་འབྱུང་བ་ནི་འབྱུང་མཁན་ནི་ཆོས་པོ་ཡིན་ནོག། རྟེན་ཅིང་འབྲེལ་བར་འབྱུང་བའི་ཆོས་དེ་ནི་དེ་བ་ལ་བརྟེན་ནས་དེ་ནི་ང་ཏང་ཉོན་མོངས་པ་དང་ཤེས་བྱའི་སྒྲིབ་པ་ལ་སོགས་པ་དེ་དག་སྤང་ཐུབ་པ་ནོག་ཞུ་ཅིག་དང་མཉམ་པོ་དེ་ནི་སངས་རྒྱས་བཅོམ་ལྡན་འདས་སི་རྟེན་ཅིང་འབྲེལ་བར་འབྱུང་བ་ཆོས་གསུང་བ་ཡིན་ན་དེ་གསུང་མཁན་པོ་དེ་ནི་བདེན་པའི་ཡིན་དང་མན་ཟེར་མཁན་ནི་སྤེ་ར་བོ་མདང་ནི་ང་ཏང་ཞུས་ཟེར་ན་ག་ལ་དེ་ད་བདེན་པའི་ཡིན་ན་དེ་ནི་གཞན་རྣམས་ལ་དེ་ནི་ཡིད་ཆེས་བྱེད་ཆོག་ཅེས་ཅིག་དང་དེ་ཟུག་ཤིག་ཡིན་ནོག་ཟེར་ཏེ་དེ་ག་ནི་དེ་ཟུག་ཞུས་ཟེར་ནོག། ཞེས་གསུངས་པ་ལྟར་རོ། མདོར་ན་མངོན་མཐོ་ངེས་ལེགས་ཀ་བོ་ཁྱེད་དེ་ན་ང་ཏང་སངས་རྒྱས་བཅོམ་ལྡན་འདས་སི་མངོན་མཐོའི་རྒྱུ་ནི་ཚུལ་ཁྲིམས་ལས་གཞན་མེད་ཞུ་ཟེར་ཡ་ལ་དག་སང་དུ་དབུ་མ་འཇུག་པའི་མངོན་མཐོ་ལྷ་དང་མིའི་གོ་འཕང་ཐོབ་ཅེས་སི་དེ་ཚུལ་ཁྲིམས་སྲུང་བ་ཡིན་ན་མངོན་མཐོ་ལྷ་དང་མིའི་གོ་འཕང་ཐོབ་པ་ནོག་ཞུ་ག་ནས་སངས་རྒྱས་སི་གསུང་དང་དེ་ཟུག་གི་ནང་ཡོད་ཀྱག། དེ་འོ་ན་ཡིད་ཆེས་བྱེད་ཆོག་པ་ནོག། ཅི་ཕི་ཞུ་ན་ཁོང་ཐར་པ་དང་ཐམས་ཅད་མཁྱེན་པ་ཐོབ་ཅེས་ཅན་ནི་ཆོས་ཟབ་མོ་སྟོང་པ་ཉིད་ཀྱི་ཆོས་གསུང་བ་ནང་བཞིན་དེ་ནི་དོན་ལ་གནས་ས་ཡོད་ན་འཁྲུལ་བ་དང་བསླུ་བ་མེད་ན་ཨི་བོ་ནང་འཁྲུལ་བ་དང་བསླུ་བ་མེད་ཀྱག་ཞུ་ཚུལ་དེ་ཟུག་ཤིག་ག་ནི་ཞུ་ནོག་ག་ལ། ད་ཨི་དག་ས་ངི་ཞུ་བ་ནི་ཚིག་གུན་ནི་ག་འགྲེལ་བཤད་དང་དེ་ནང་ལོགས་ཀ་བཀྲོལ་ཏེ་ཆ་ཅེས་དང་དེ་ཟུག་མ་མང་པོ་ནོག་ག་ལ། བདེན་པའི་རང་དྲི་བ་དྲིས་ལན་དེ་ཟུག་ཡོད་ན་ཡིན་ན་མ་གསལ་པོ་ཤོད་ད་ནོག། ད་ཡིན་ན་དྲི་བ་དྲིས་ལན་ད་ཡིན་ན་ཡོང་ང་མ་ནོག། ང་རྒྱུས་སུ་ཅི་ཕི་ཞུ་ན་ཡིན་ན་ནང་བསགས་ཆོག་ག་གཅིག་གཉིས་ཤིག་མ་ནི་ཡོད་ད་མེད་ཧ་ལམ་དཀགས་པོ་ནོག་བསམ་མ་རག། ཅི་ཞུ་ན། ད་ཡི་ག་ངས་འདི་ཞག་སྔོན་ལ་ཞུན་ཟེར་ཏེ་ངས་ཨ་ཟུག་བ་ད་ཞིག་བཅོས་ས་དེ་ནང་ར་ཁས་ལེན་ཞིག་བཅོས་ཟེར་ནོག། དེ་སོང་པ་སང་དེ་ནང་བཞིན་བཅོས་ཟེར་ངས་ཞུས་མ་ནི་ཡི་ག་ནས་མི་མང་ངོ་ནས་ནང་བསགས་བཅོས་ཟེར་ཕན་ཅིག་ཐོགས་པ་ཐོགས་པ་མིན་ང་ཅང་100%་ནང་ནས་99%་དེ་ང་ཡིད་ཆེས་མེད་ད་ལ། ཅི་ཕི་ཞུ་ན་ཡི་ག་ད་ངས་ཞུན་ཟེར་པ་སང་ང་རང་ཞུ་ག་ནང་བཞིན་ཁས་ལེན་ནང་བཞིན་ངས་ཞུས་ཟེར་ན་ལ། གཞན་ཡིན་ན་ང་རང་དྲང་པོ་མ་ཟེར་ཏེ་ནང་ནས་ཞུ་མཁན་ཚོ་དྲན་མ་ནི་མེད་ད་ལ། དཀོན་མཆོག་མེད་མ་ནི་བིལ་ཀུལ་དང་དེ་རིང་མ་ཨ་ཟུག་ས་ག་ཟླ་བ་སོང་པ་སང་དེ་ནས་ཡི་ག་དགོན་པའི་ཨ་ཟུག་དེ་ཅི་ཚང་མ་ནི་ང་རང་མ་ཧྲན་ཏེ་བི་ཟི་ཡོད་ད་ལ། བདེན་པའི་རང་དེ་ནས་དེའི་ནང་ནས་པད་ཁོ་རང་དྲན་ཕིང་སེ་ཨ་ཟུག་བཅོས་སེ་ཡོད་ད་ངས་ཡིན་ན་ད་གཅིག་གཉིས་ཤིག་ཕན་ན་བསམ་མཁན་ཙོགས་ཤིག་དེ་ཟུག་ཤིག་ཡིན་ན་ད་དཀགས་པོ་ཡོད་ནོག། ཡིན་ནའང་ད་ངས་ཁས་ལེན་ཅིག་བཅོས་སེ་ནོག་ག་ལ་བསམ་དེ་ན་དེ་ཟུག་ཤིག་ག་ནི་ཡོད། ཧ་ལམ་ཡིན་ན་ཚོགས་པའི་ཚོགས་གཙོ་དང་ཚོགས་པའི་ལས་ཤོག་ག་ནི་ནང་ཡི་ག་དོ་སྣང་ཅིག་དང་ནང་རྟགས་ཅིག་ཧ་ལམ་མ་ལ་མེད་མཁན་ཙོགས་ཤིག་ང་རང་ཚོར་ར་རག་ག་ལ། ཧ་ལམ་མ་ལམ་ཡོད་དང་མེད་ཅེས་འདུག་ག་ལ། ཅི་ཨ་ཟུག་དང་དེ་རིང་ཡིན་ན་ཆོས་སུ་འགྲུལ་ལ་ཅི་རེད་ཟེར། ད་རང་རང་མགོ་རེ་ཁུར་ཏེ་ཡང་མགོ་རེ་འཁོར་ཏེ་ཅི་རེད་ཡང་ག་ཟུག་རེད་འགྲུལ་ལ། ད་དེ་ཅི་ན་མ་ན་ད་ཞུ་མི་ཤེས་ཙ་ན་ཡིན་ན་ད་ང་རང་ལས་འགན་ཚོགས་པ་གཙོ་བོ་ངས་སྒྲུབ་ཅེས་པོ་དེ་བོ་ནོག། ཡིན་ན་ཞུ་ཅེས་པོ་ཁ་སང་ག་ནང་བཞིན་དེ་ནི་ཁོང་ངི་ང་ཟུག་ཞུན་ཞུ་བ་ནང་བཞིན་ཁོ་ཆོས་སྤོང་རྩ་ཆེན་མོ་ཞིག་ནོག། དེ་སོང་པ་སང་དེ་ཟུག་ཤིག་ཡ་སབ་ཤིག་ག་ཞུ་སེ་ན་ལ། ཤོད་པ་ད་དེ་ཧྲོག་ཧྲོག་ཅིག་ཞུས་ན་འགྲིག་སེ་ནོག་བསམ་ར། ཁོ་ད་བདེན་པའི་ཡིན་ན་དོ་སྣང་ཆོག་ག་སྣང་དག་ཆོག་ག་དེ་ནི་བདེན་པའི་ན་ཡིན་ན་སྤྲོ་བ་སྐྱེ་སེ་ཟུག་ཆོག་ག་མང་པོ་ཞིག་ཡོད་ན་བདེན་པའི་རང་ང་ཡིན་ན་པད་ཁོ་རང་ཉུང་ངུན་ཅིག་མ་ནི་མ་ཞུས་ན་དེ་ཐོག་ག་པ་ན་བདེན་བཏང་སེ་པད་ཁོ་རང་སྙིང་ནས་ཟུག་ཆོས་སེ་ཞུ་ཅེས་སེ་ཟུག་ཙོགས་ཤིག་ཡོད་ར། ད་ཡི་ག་ཅང་གང་མེད། ཚོགས་པའི་ལས་ཤོག་ག་དང་ཚོགས་པའི་ཚོགས་གཙོ་ཡིན་འགྲོ་དེ་ཚང་མ་ཡིན་ན་ཅང་གང་སྣང་དག་མེད་ཅང་མེད་ན་དེ་ནི་ང་རང་བཀྲེན་པོ་ཆོ་ནས་དུས་པོ་འཕྲོ་བརླག་བཏང་མཁན་ཙོགས་ཤིག་ཚོར་ཆ་རག་ག་ར་ང་ལ། ད་ཡིན་ན་ད་ངས་ཞུ་ཅེས་པོ་ཁོ་ཁས་ལེན་སོང་པ་སང་ངས་ཞུས་སེ་ནོག་འདི་ཅང་ན། ད་འུ་ཟུག་ཞིག་ཡིན་ཡི་བོ་ཡང་ངས་ཕུ་ཚོ་ཆ་སྟེ་དེ་ཟུག་ཞིག་ཏུ་མ་ནི་མ་ན་ལ་ཐག་ཆོད་དེ། འུ་ཟུག་ཞིག་ཡིན་དེ་ནི་ཚང་མ་ལ་ཇུ་ལེ། ཡིན་ན་སྤེ་ར་མང་དུ་སོང་དེ་ནི་ཚང་མ་ཡང་སང་ག་འདི་ཡོད་ན་དེ་ནི་ཉི་ཞའོ་ན་ཞུས་སེ་མ་ནི་དགོངས་པ་སལ་ཞུ་ཅེས་ཡིན། དེ་ནི་ཚང་མ་ལ་ཐུགས་རྗེ་ཆེ་ཇུ་ལེ། དེ་རིང་ཚོད་པོ་འུ་ཟུག་ཞིག་ཡིན། དེ་རིང་ང་དང་ཚང་མ་ལ་དེ་ནི་ཙ་པིག་གི་བི་ཟི་ཡོད་འགྲོ་ལ་ཚང་མ་ཡང་མཆོད་མཇལ་ལ་སྐྱོད་ཅེས་ཡང་རོགས་སྐྱོད་ཅེས་ཅི་ཞིག་ཡོད་ན་ང་རང་ཡིན་ན་ཙ་པིག་བི་ཟི་ཙོགས་ཡོད། དེ་ནི་ཚང་མ་ལ་ཐུགས་རྗེ་ཆེ། ཇུ་ལེ། དེ་ནི་ཉི་མ་མ་ནི་དགེ་བ་དགེ་སྦྱོར་རྒྱལ་ལ་འཕེལ་ཅེས་སི་རེ་བ་ཡིན། ཚང་མའི་ཀུན་སློང་རྣམ་པར་དག་པ་ཞིག་ ཨ་ཟུག་གོ་ཁུར་ར་མཛད་ཟེར་ཏེ་ཞུ་ཅེས་ཨིན་ན་ལ། གཙོ་བོ་ཁྱེར་ཏེ་ན་བྱམས་སྙིང་རྗེ་བྱང་ཆུབ་ཀྱི་སེམས་དང་ཟབ་མོ་སྟོང་པ་ཉིད་ཀྱི་ཐོག་ག་བསམ་བློ་གང་ཐུབ་ཅི་ཐུབ་རང་ཉན་མཁན་ཅོ་མཁན་པོ་དེ་རིང་དུས་སི་ཀ་བསམ་བློ་བཏང་ན་དེ་སང་ལྷག་པ་དེ་སང་དྲག་ས་དེ་སང་འཇིགས་ས་ཆོས་ཤིག་མ་ནེ་མེད་ཀྱག་ཞུ་ཅེས་ཨིན། ཚང་མ་ལ་ཐུགས་རྗེ་ཆེ།